ພີ່ນ້ອງເອີຍ, ຈັ່ງແມ່ນເຮົາໂຊກດີເນາະ ໄດ້ຢູ່ຈົນເປັນຜູ້ເຖົ້າ. ໜ້ອຍຄົນຢູ່ເດ້ເນາະຄ່ະ ການທີ່ເຮົາໄດ້ເປັນຜູ້ເຖົ້າ ເປັນຜູ້ສູງໄວ ນັບເປັນບຸນວາສະໜາ ດີກວ່າຫຼາຍໆຄົນ ທີ່ເພິ່ນບໍ່ມີໂອກາດໄດ້ເຖົ້າໄດ້ແກ່. ເພາະສະນັ້ນ ເຮົາຈົ່ງພູມໃຈ ບໍ່ຕ້ອງໄປຄິດຫຼາຍເນາະຄ່ະ. ທຸກສິ່ງທຸກຢ່າງເປັນໄປຕາມການເວລາ. ເຮົາເຖົ້າ ເຮົາຍັງມີພະລັງຊ່ອຍເຫຼືອຕົວເອງໄດ້ ຖືວ່າດີແລ້ວ. ເຖົ້າຍັງມີປະໂຫຍດ ເປັນທີ່ປຶກສາໃຫ້ລູກໃຫ້ຫຼານໄດ້. ເຖົ້າບໍ່ເປັນພາລະໃຫ້ຜູ້ໃດ. ຈົ່ງພູມໃຈນະຄະ. ສະໄໝນີ້ຜູ້ສູງໄວຫຼາຍ ເພາະວ່າການແພດທັນສະໄໝເນາະ ສາມາດເຮັດໃຫ້ຄົນອາຍຸຍືນຍາວໄດ້. ເຮົາຢ່າໄປຄິດນ້ອຍເນື້ອຕ່ຳໃຈວ່າ ໂອ້ຍ ເຖົ້າແລ້ວ ເຮັດຊະສູ ເຮົາບໍ່ໄຫວດອກ ຢ່າຊິວ່າເນາະຄ່ະເນາະ. ເຮົາເຮັດໄດ້ ເຮົາກໍເຮັດໄປ ຢ່າໄປງໍມືງໍເທົ້າ ລໍຮັບການຊ່ອຍເຫຼືອຢ່າງດຽວ. ເຮົາຕ້ອງຊ່ອຍຕົວເອງນຳ. ການທີ່ເຮົາສາມາດຊ່ອຍເຫຼືອຕົວເອງໄດ້ ຖືວ່າດີທີ່ສຸດ. ຢ່າໄປຫວັງເພິ່ງຜູ້ນັ້ນເພິ່ງຜູ້ນີ້ເນາະ. ເຮົາຫວັງເພິ່ງບໍ່ດີຫຼອກຄ່ະ. ເຮົາສາມາດຊ່ອຍຕົວເອງໄດ້ ຖືວ່າດີແລ້ວ. ຈົ່ງຮັກສາສຸຂະພາບຂອງເຮົາໃຫ້ດີ. ອີ່ຫຍັງທີ່ມັນແຊບ ກໍຫາຊື້ກິນ. ເງິນເຮົາກໍພໍມີຢູ່ຫຼອກເນາະ. ສະໄໝນີ້ແຮ່ງເງິນຜູ້ສູງອາຍຸກໍມີ ໄດ້ມາເກັບໄວ້ຊື້ກິນໃຫ້ເຈົ້າຂອງນີ້ລະ. ບໍ່ຕ້ອງໄປຄິດອີ່ຫຍັງຫຼາຍ, ທຳໃຈໃຫ້ສະບາຍໆ. ເຮົາກໍຊິເປັນຜູ້ເຖົ້າທີ່ມີຄຸນນະພາບ. ເປັນກຳລັງໃຈໃຫ້ຕົວເອງນະຄະ. ຂອບຄຸນມາກຄ່ະ.